एवरीवन नमस्कार जय जगन्नाथ केमती अच्छा आपण मैंने आशा करुँच समस्ते भले थे वीडियोटा शनिवार दिन झील स्कूल जाई नथिला घरे थिला तो पाग भी भल देइथिला तो मुझे तार शैम्पू करके बढ़िया से गाधे देछि मुझे गोटे अभ्यास कर गला बहुत दिन से गाधे सारा मैंने आसिक ठाकुर पाखे मुंडिया मारुची आतीटा पार्टी रे पशुची मंत्र सी मंत्र भी कहूँ मुझे डेली राति शोला बेले किसी ना कि शिखाऊँगी आईटा सी गाधे सारा पर आसिकी मंत्र कहे आ गाधे की आसी सारा माने सी सांगे सांग लुण मागिब छोट बेलू मुझे अभ्यास कर देछि मु भूली गले भी सी मते मन पकेबो मामा मु लुण खाई नहीं आठी मु लुण टिके दे दिए तापर ताकू रेडी कर देकी हल्का टिके स्नैक्स देकी मु पळेबी गाधेइबा पई काईना मु मुंडरे काली पैक लगेई थिली तो भल से मु टिके शैम्पू करबी तो ताकू एठी मु टीवी लगेई की बसई देबी आ मुझे भी गाधेइबा पई। हे एवरीवन नमस्कार जय जगन्नाथ वेलकम बैक टू लाइफ ऑफ श्री आशा करछि आपण समस्ते भले थे देखिले तो झील को गाधे पाधे सारी ताकू गाधे सारा मु भी जाइए शैम्पू कर देछि भल भाव में जेहेतु काली पैक लुकईली पूरा मस्त से शैम्पू करके गाधेली पूजा काम सर जाइए मोर आ वाशिंग मशीन रे लुगा पड़ी 2 बाल्टी लुगा बतरई भी माने पंडा बाबूर सार्ट गोटे बाल्टी बतरुची से काली सफा करी आउ गोटे बाल्टी एमती मो ड्रेस झीर यूनिफॉर्म ये सब बतरुची हाथ में काची भाभी सेकेंड हाफ रे सफा करदेवी बोलिकिना आउ आज लंच रे कौन बनैबी एबे जे किछि फाइनल करने जाउची किछि फटाफट बनैबी काहेकि याकू खुई सारला परे प्लान अछि कि मु रोसई घर रो डीप क्लीन करिवि काहेकि कॉकरोच आ झिटिपिटी एते मात्रा रे बढ़ी जाइछन्ती पूरा मुंड बथा एडी बस राति जो रोसई घर लाइट ऑफ होउची आ तापर जदी कोनोसी काम पाई मु जाउची रोसई घर को लाइट जो ऑन करची पूरा तळे झिटिपिटी चालुचंती आउ कॉकरोच तो कॉकरोच छाड़ से भावी आज हाँ आज डीप क्लीन करी आज शनिवार मो द्वारा जी हम मु करी आउ काली संडे अच्छी तो पंडाबू भी घरे थे तो किछिटा हेल्प माने जोड़ा मते तांकू कहार हेल्प दरकार तो सी मते टिके किछि हेल्प करदेबे भाभी से जाऊँगी आगे लंच बनैबी तापरे रोसई घर सफा काम मु लगिबी ए रूम रे चटड़ा पकई देछि आउ जहाँ भी मु बासन सब बाहर करी भाभी यही रूम रे मु रखी देखिए केबे भी कौन सी रूम को जब डीप क्लीन करेंगे ना ता चक्कर आउ गोटे रूम निहाती गंधिया हुए कहीं से रूम टाक खाली कले जाइकिना आपण डीप क्लीन करें आउ मु बासन सब देदेवी आ झील को कहि सी आनिकी एठी किछिटा रखिदब मो मामाटा भी एथर मोर हेल्प कर दउछि टिके टिके तो मु ताको बासन देवी सी आनिकी सपरे सब रखिदब ना कामुड़ देवी तते तो डीप क्लीन करिया को हेले से रूम टा मते पूरा ही खाली करिया को पड़िबो तो भाभी जी एठी जो चट पकईछि एथरे मु बासन सब आनिकी रखी देबी तापरे देखा जो आगु को कोन करछि ए स्टैंड रे मोर बासन अच्छी तापरे ए स्टैंड अच्छी सेठी अच्छी एटी मजा हेगिरी दीदी एटी थोइकी जाइछंती एतिकी बासन अच्छी मोर आउ तो अलग आड़े अच्छी एठी एतिकी गुनु जा बासन गुड़ा मु तते दउची एवडा नै की रखी देबु हला फ्रिज थाउ फ्रिज बंद कर दे फ्रिज पछे सफा करबा हला हला हां रोसई घर मु 3 मास तले सफा करी तापर माँ आसते मो पाखक तो मु पूरा ढिला मारिकी रहीगली आ माँ को देखिले छुआ मैंने तो टिके अलसुआ ही जाती माँ रोसई बास करदे प्राय टाइम मु अल्प टाइम रोसई घर को ही जाऊँगी मोर जदि किसी भल बनवाक इच्छा हुए ताहले जाए कि माँ जदि अलग कम थकी जाइए ताहले मुझे रोसई घर को जाऊँगी नहले मु पूरा माँ जो रहिले 1.5 मास मु पूरा केयरलेस होगी रहीगली रोसई घरे बिल्कुल भी ध्यान देली नहीं आउ माँ आसबार
କିଛି ଦିନ ଆଗରୁ ହିଁ ମୁଁ ଅଳ୍ପ ହାଲକା କ୍ଲିନ୍ କରିଥିଲି, କିନ୍ତୁ ମା ଯେଉଁ ଗଲା ପରେ ମୁଁ ଆଉ ଯେଉଁ ଢିଲା ମାରିକି ପୁରା ରହିଗଲି, ମୋ ରୋଷେଇ ଘରର ଅବସ୍ଥା ପୁରା ହିଁ ଖରାପ ହେଇଯାଇଥିଲା। ଆଉ ଝିଟିପିଟି ସବୁ ଝିଟିପିଟି ବୋଧେ ଛୁଆ ପକାଇଥିଲେ ନା କ'ଣ, ଛୋଟ ଛୋଟ ଝିଟିପିଟି ପୁରା ବୁଲୁଥିଲେ। ଆଉ କେତେବେଳେ ବି ଯଦି ଭୁଲରେ ଖାଇବା ଖୋଲା ରହିଯାଇଥିବ ତାହେଲେ ପଡ଼ିଯିବ, ୟା ମୁହଁ ମାରିଦେବେ, ଏମିତି ପୁରା ଗୋଟେ ଡର ରହିଲା। ଆଉ କକରୋଚ୍ ତ ଏତେ ମାତ୍ରାରେ ବଢ଼ିଥିଲେ, ମାନେ ପୁରା ଛୋଟ ଛୋଟ କକରୋଚ୍ ଫ୍ରିଜ୍ର ବି ଧାରରେ ପୁରା ବୁଲୁଥାନ୍ତି। ତ ଫ୍ରିଜ୍ଟାକୁ ବି ମୁଁ କହିଲି କାଲି କ୍ଲିନ୍ କରିବି, ଆଜି ବହୁତ କ୍ଲିନ୍ ହେଇଯିବ। ଆଉ ରୋଷେଇ ଘରେ ନା ମୋର ବହୁତ ଜିନିଷ ଅଛି, ଆଉ ଏଇଟା ମୁଁ ଦିନେ 2 ଦିନ ୟା ମାସରେ ମୁଁ କଲେକ୍ଟ କରିନାହିଁ। ମୋର 5 ବର୍ଷ ଯେଉଁ ମୁଁ ଗୃହସ୍ଥୀ କଲିଣି, ସେଇ ଭିତରେ ମୋତେ ଯାହା ଭଲ ଲାଗେ ମୁଁ କିଛି କିଣି କଲେକ୍ଟ କରି ମୋ ପାଖରେ ବହୁତ ଜିନିଷ ହେଇଗଲାଣି। ଗାଁରୁ ବି କିଛିଟା ଜିନିଷ ଯେତେବେଳେ ଯାଏ କେଉଁଟା ଭଲ ଲାଗେ ତ ନେଇକି ମୁଁ ପଳେଇ ଆସେ। ଭେଜ୍ ପାଇଁ ଅଲଗା ବାସନ, ନନଭେଜ୍ ପାଇଁ ଅଲଗା ବାସନ। ଏବେ ତ ଆମେ ନନଭେଜ୍ ଛାଡ଼ିଦେଲୁଣି, କିନ୍ତୁ ସେ ବାସନ ଗୁଡ଼ା ଅଛି, କ'ଣ କରିବି। କିଛିଟା ଅଲଗା ପେଟିରେ ବି ମୁଁ ରଖିଦେଇଛି, ଯେମିତି ବଡ଼ ବଡ଼ ବାସନ ଯଦି କିଛି ଫଙ୍କସନ୍ ବଗେରା ହୁଏ, ପୂଜା ହୁଏ, ୟା ଘରେ ଟିକେ ଲୋକ ହେଲେ ସେ ବାସନ ସବୁ ମୁଁ ଅଲଗା ରଖିଛି। ଆଉ ଏବେ ତ ଏତିକି ରଖିଛି। ଆଉ ତାୱା 2-3ଟା ଖଣ୍ଡେ ମୁଁ ଏକ୍ସଟ୍ରା ରଖିଛି, ওটা ଖରାପ ହେଇଗଲାଣି, କିନ୍ତୁ କିଛି DIY କରିବି ବୋଲିକି ରଖିଛି, କିନ୍ତୁ ମୁଁ କରୁନାହିଁ। ଆଉ ଜରି ତ ଏତେ ହେଇଗଲାଣି କୁହନ୍ତୁନି, ସରକାର ଜରି ବନ୍ଦ କରିବି କହୁଛି, କେବେ ବନ୍ଦ କରେଇବ ଯେ କେଜାଣି। ମୋ ଘରକୁ ତ ଡେଲି 2-3ଟା ଆପଣ ଆଉ ବ୍ୟାଗ୍ ନେଇକି ଗଲେ ବି ନା କିଛିଟା ଜିନିଷ ସେମାନେ ଜରିରେ ହିଁ ଦିଅନ୍ତି। ଆଉ ଯେମିତି ସେ ଡ୍ୟୁଟିରୁ ଆସିଲେ ଡେଲି ଗୋଟେ ଓମ୍ଫେଡ୍ ନେଇକି ଆସନ୍ତି, ତ ଥଣ୍ଡା ଓମ୍ଫେଡ୍ଟା ତ ହାତରେ ଧରିକି ଆସିବେ ନାହିଁ, ସେ ଜରି ମୋର ଡେଲି ଏମିତି ଜରି ଘରକୁ ଆସୁଛି। ଆଉ ମୁଁ ରଖିଦେଇଥାଏ, ଆମ ଦିଦି ନେଇଯାଆନ୍ତି ସେ ଜରି ଗୁଡ଼ା। ଅଳ୍ପ ଜରି ମୁଁ ରଖେ, ମାସରେ ଥରେ ପୁରା ଜରି ଏତେ ହେଇଗଲେ, ବେଶୀ ହେଇଗଲେ ସିଏ ନେଇଯାଆନ୍ତି। ଆଉ ଝିଅ ଏଇଠି ମୋର ହେଲ୍ପ କରୁଛି। ଦେଖିବେ ଛୋଟ ଛୁଆ ଘରେ ଥିବେ ନା, ତାଙ୍କୁ ନିହାତି ହେଲ୍ପ କରାଇବେ। କିଛି ଲୋକ କହିବେ କି ଛୁଆଟାକୁ କାମ କରାଉଛ, କିନ୍ତୁ ଛୋଟ ବେଳୁ ହିଁ ଅଭ୍ୟାସ କରିବାକୁ ପଡ଼ିବ। ସେମାନେ ଆମକୁ ହେଲ୍ପ କରିବେ, ହେଲେ ନା ଯେଉଁ ଛନ୍ଦି ହୁଅନ୍ତି ସେ ଛନ୍ଦି ହେବେ ନାହିଁ, କାମ ଆରାମରେ ଆପଣ କରିପାରିବେ। ଆଉ ଏବେରୁ ତାଙ୍କୁ ଛୋଟ ଛୋଟ କାମରେ ଯଦି ହେଲ୍ପ ମାଗିବେ ନା, ସେମାନେ ବଡ଼ ହେଲେ ବି ଆପଣଙ୍କୁ ହେଲ୍ପ କରିବେ। ନହେଲେ ବଡ଼ ହେଲେ ସେ ଜମା ଆଉ କଥା ଶୁଣିବେ ନାହିଁ। ଛୋଟରୁ ତାଙ୍କୁ ବେଶୀ କାମ ନାହିଁ, ଏମିତି ଯା ପ୍ଲେଟ୍ଟା ରଖିଦେବୁ କି ପାଣି ବୋତଲଟା ଆଣିଦେବୁ, ପାଣି ଗ୍ଲାସେ ଆଣିଦେ, ବହୁତ ଛୋଟ ଛୋଟ କାମ। ତ ମୁଁ ଏପଟେ ଗୋଟେ ସାଇଡ଼୍ଟା ଖାଲି କରିଦେଇଛି, ଆଉ ଆର ସାଇଡ଼୍ଟା ଏବେ ଖାଲି କରିବି। ଦେଖନ୍ତୁ ବହୁତ ଜିନିଷ। ଆଉ ମୋ ଶାଶୁ ଯେତେବେଳେ ଥିଲେ ନା, ସେ ବହୁତ ମୋତେ ବିରି ଚାଉଳ ବହୁତ ସାରା ଦେଇଦିଅନ୍ତି, ତ ସେଗୁଡ଼ା ବି ବହୁତ ଷ୍ଟକ୍ରେ ମୋ ପାଖରେ ଥାଉ। ଆଉ ଏଇଟା କ୍ରକରୀ ୟୁନିଟ୍ରେ ଦେଖନ୍ତୁ କେତିକି କ୍ରକରୀ ଅଛି ମୋ ପାଖରେ। ଆଉ ସବୁଥିରେ ନା ଏଇ ଅସରପା ଯେଉଁ ରହିକି ପୁରା ଗୁଣ୍ଡ କେମିତି ପଡ଼ିଛି, ୟାକୁ ବି ମୁଁ ହେଇଯିବ ସେଇ ମା ଆସିବାର 8 ଦିନ ଆଗରୁ ବୋଧେ କ୍ଲିନ୍ କରିଥିଲି, ପୁରା ଏଇଟା ଗନ୍ଧିଆ ହେଇଯାଇଛି। ଆଉ ମୋତେ ନା କପ୍ ବହୁତ ଭଲ ଲାଗେ, ତ କପ୍ର ବି ବହୁତ କଲେକ୍ସନ୍ ମୋ ପାଖରେ ଅଛି। ଆଉ ଏଇ କ୍ରକରୀ ୟୁନିଟ୍ଟା ତ ଖାସ୍ ମୁଁ ମୋ କପ୍ ପାଇଁ ହିଁ ଆଣିଥିଲି। ଯେତିକି କପ୍ ଜାଗା ହେବ ମୁଁ ଏଇଠି ରଖିଛି, ଆହୁରି ଅଳ୍ପ 2-3 ସେଟ୍ ଖଣ୍ଡେ ଆଉ ମୁଁ ଅଲଗା ପେଟିରେ ରଖିଛି। କ୍ରକରୀ ବି ମୋତେ ବହୁତ ପସନ୍ଦ। ଯେବେ ବି ମୁଁ ଗ୍ରୋସରୀ ଆଣିଯାଏ, ମନ୍ଥଲି ଗ୍ରୋସରୀ କିଛି ନା କିଛି କ୍ରକରୀ ମୁଁ ଆଣି ପକାଏ। ମୋତେ ତ କ'ଣ ହୁଏ କେଜାଣି, ମାଇଣ୍ଡରେ ମୁଁ ପୂରେଇକି ଯାଇଥିବି ନା ମୁଁ ଏଥର ଆଣିବିନି କିଛି ବି କ୍ରକରୀ, କିନ୍ତୁ ଗ୍ରୋସରୀ ଆଣିଯିବି ଯେତେବେଳେ କ୍ରକରୀ ସେକ୍ସନକୁ ମୁଁ ନିହାତି ଯାଏ, ଆଉ କିଛି ନା କିଛି ତ ଉଠେଇକି ଆଣେ ହିଁ ଆଣେ। ମୋତେ ବହୁତ ବଢ଼ିଆ ଲାଗେ। ଆଉ ଏଇ କ୍ରକରୀ ୟୁନିଟ୍ଟା ମୁଁ ଫ୍ଲିପକାର୍ଟରୁ ଆଣିଥିଲି, ତାର ସର୍ଟରେ ମୁଁ ପକେଇଥିଲି। ଯଦି ଦେଖିନାହାନ୍ତି ଚ୍ୟାନେଲରେ ଯାଇକି ଦେଖିଦେବେ। ଆଉ ବହୁତ ସୁନ୍ଦର କ୍ରକରୀ ୟୁନିଟ୍ଟା ମୋତେ ବହୁତ ବଢ଼ିଆ ଲାଗେ, କିନ୍ତୁ ଯେହେତୁ ହ୍ୱାଇଟ୍ଟା ଟିକେ ମେଣ୍ଟେନ୍ କରିବାକୁ ପଡ଼େ। ମୋତେ ତ ବହୁତ ଜଣ କହିଥିଲେ ରୋଷେଇ ଘରେ ହ୍ୱାଇଟ୍ଟା ରଖିବ, ଟିକେ ମେଣ୍ଟେନ୍ କରିବାକୁ ପଡ଼ିବ। କିନ୍ତୁ ହ୍ୱାଇଟ୍ ଫର୍ଣ୍ଣିଚର୍ର ନା ଗୋଟେ ଅଲଗା ହିଁ କ୍ରେଜ୍। ବ୍ଲାକ୍ ଫର୍ଣ୍ଣିଚର୍ ଭଲ, କିନ୍ତୁ ହ୍ୱାଇଟ୍ ବାଲାଟା କ'ଣ ପୁରା ଅଲଗା, ପୁରା ଟିକେ ବାରି ହେଇକି ରହିଯାଏ। ଆଉ ୟାକୁ ତ କେମିତି ଡେକୋରେଟ୍ କରିବି ମୁଁ ଆପଣଙ୍କୁ ଦେଖେଇବି କହିଥିଲି, କିନ୍ତୁ ମୁଁ ଆଉ ଦେଖେଇ ପାରିନଥିଲି। ଯେତିକି କ୍ରକରୀ ସବୁ ଥିଲା ମୋ ପାଖରେ ୱାଶ୍ କରିକି ବି ମୁଁ ରଖିଥିଲି, ସେଇଟା ହାଲକା ଫୁଲକା ଦେଖେଇଥିଲି। ଆଉ ଏଇଠି ଝିଅ କେମିତି ହେଉଛି ଦେଖନ୍ତୁ, ସିଏ କହୁଛି ମାମା ମୁଁ ସବୁ କରି ପକେଇବି। ମୁଁ କିନ୍ତୁ ତାକୁ ଅଳ୍ପ ହିଁ କହୁଥିଲି, ଯେଉଁଟା ମାନେ ସିଏ ପକେଇକି ଭାଙ୍ଗିବ ନାହିଁ, ଏଇସବୁ ତାକୁ ଦେଉଥିଲି। ଆଉ ଏଇଗୁଡ଼ା ସବୁ ମୁଁ ଆଣିଥିଲି, ଏଇ ଅର୍ଗାନାଇଜର୍ ସବୁ ମୁଁ ଫ୍ଲିପକାର୍ଟରୁ ହିଁ ଆଣିଥିଲି। ଯଦି ଆପଣଙ୍କୁ ଲିଙ୍କ୍ ଦରକାର କହିବେ, ମୁଁ ଲିଙ୍କ୍ ସେୟାର କରିବି ଆପଣଙ୍କ ସାଙ୍ଗରେ। ତମ୍ବାର ଫିଲ୍ଟରଟା ଯେଉଁ ଅଛି, ଆମେ ଆଣିଥିଲୁ, ଘରୁ ଆଣିଥିଲୁ, ମାନେ ଗାଁରୁ ଆଣିଥିଲୁ, କିନ୍ତୁ କିଛି ଦିନ ଏମିତି ରଖିଲୁ। ତାପରେ କିଛି ଦିନ ମୁଁ ପାଣି ପିଇବି ବୋଲିକି ପୁରେଇଲି, ହେଲେ ସଫା କରିକି ମୋତେ ନା ଜମା ଭଲ ଲାଗିଲା ନାହିଁ। ଭାବୁଛି ଆଉ ଥରେ
କିଛି ଦିନ ତ ଆମକୁ ଅବାଗିଆ ଲାଗିବ, ତାପରେ ଯଦି ଭଲ ଲାଗିବ ହେଲେ ଦେଖେ ମୁଁ ଭାବୁଛି ଆଉ ଥରେ କ୍ଲିନ୍ କରିକି ପାଣି ପୁରେଇବି। ଆଉ ମୁଁ କହୁଥିଲି ନା ଛୋଟ ଛୋଟ ଝିଟିପିଟି ହେଇଯାଇଛନ୍ତି, ଏଠି ସେ ଝିଟିପିଟି ବାହାରିଲା। ଆଉ ଝିଟିପିଟି ମୋତେ ବହୁତ ହିଁ ଡର ଲାଗେ। ତ ଆଉ ଏଇ ଯେଉଁ ଯେତିକି ସବୁ ସେଲ୍ଫ ଅଛି ମୁଁ ଏଇ ସେଲ୍ଫ ଗୁଡ଼ା ଏବେ କ୍ଲିନ୍ କରିବି ନାହିଁ, ଖାଲି ତାକୁ ବାହାର କରିକି ମୁଁ ସବୁ ରୁମ୍ରେ ରଖିଦେଉଛି। ଯେତିକି ଦରକାର ମୁଁ ଏବେ ସେତିକି କ୍ଲିନ୍ କରିବି, କାହିଁକିନା ଦିନରେ ତ ପସିବୁଲ୍ ହେବ ନାହିଁ। ଯେହେତୁ ମୁଁ ପୁରା ହିଁ ରୋଷେଇ ଘରଟା ଖାଲି କରିକି କ୍ଲିନ୍ କରୁଛି, ଏଇଟା ଗୋଟେ ବହୁତ ହିଁ ଲମ୍ବା ପ୍ରୋସେସ୍। ମୋର ବହୁତ ବଡ଼ ଭୁଲ ହେଇଗଲା କି ମୁଁ ଏତେ ଦିନ ରୋଷେଇ ଘରଟାକୁ ଛାଡ଼ିଦେଲି। କିଛି ନା ଆପଣଙ୍କୁ ଯଦି କ୍ଲିନ୍ କରିବାର ଅଛି ନା, ୟା ହପ୍ତାରେ 15 ଦିନରେ ମାସରେ ଏମିତି ରୁଟିନ୍ ବନେଇବାକୁ ପଡ଼ିବ। ଆଉ ଏଇ ରୁଟିର ଯେଉଁ ରୁଟି ରଖା ଷ୍ଟାଣ୍ଡଟା ସେଇଟା ବି ମୁଁ ଆଣିଥିଲି ଫ୍ଲିପକାର୍ଟରୁ, ବହୁତ ବଢ଼ିଆ କାମ ଆସୁଥିଲା। କିନ୍ତୁ ମୁଁ ଏଟାକୁ ଖୋଲିକି ହଟେଇ ଦେବି। ଏଇଠି ତ ମୋର କପ୍ ସରୁ ହିଁ ନାହିଁ। ଫାଇନାଲି ମୁଁ ସବୁ କପ୍ ବାହାର କରିଦେଇଥିଲି। ଆଉ ଏଇଠି ଦେଖନ୍ତୁ ସବୁ ବାହାର କଲାବେଳକୁ ଜିନିଷ କେତେ ଛୋଟ ଛୋଟ କୋକରୋଚ୍ ସବୁ, ଆଉ କେମିତି ଗନ୍ଧିଆ କରିକି ରଖିଛନ୍ତି। ଆଉ ଏଇଭଳିଆ ଯେଉଁ ପୁରା ଗୁଣ୍ଡ ଗୁଣ୍ଡ କରିଦିଅନ୍ତି ନା, ଏଇଟା ମୋତେ ଭାରି ବିରକ୍ତ ଲାଗେ। ଆଉ ଏଇ ଜାଗାଟା ତ ଟିକେ ଅଏଲି ବି ହେଇଯାଇଥିଲା। ଆଉ ଏଇ ସେକ୍ସନଟା ନା ଡ୍ରଟା ଟିକେ ସଫା କରିବାକୁ ପ୍ରୋବ୍ଲେମ୍ ହୁଏ, କାହିଁକିନା ଡ୍ରଟା ପୁରା ବାହାରେ ନାହିଁ। ଆଉ ଏଇ ତାୱାଟା ମୁଁ ଗଲା ବର୍ଷ DIY କରିଥିଲି। ଆଉ ମୁଁ ନା ଯେଉଁ ରୋଷେଇ ଘର ଟାଇଲ୍ ଯେଉଁଠି ସରୁଛି ବୋର୍ଡ଼ରରେ ସେଠି ଗୋଟେ ଲଗେଇଥିଲି ଲିଚୁ ଲାଇଟ୍, ସେଟା ବି ପୁରା ଅଏଲି ହେଇଯାଇଥିଲା। ଆଉ ଯେତିକି ଏବେ ଅଲଗା ଜିନିଷ କାଢ଼ି ସାରିଲିଣି। ଆଉ କାଉଣ୍ଟର ଟପ୍ରେ ମୋର ଯେତିକି ଜିନିଷ ଅଛି ସେଗୁଡ଼ା ବି କାଢ଼ିବି। ଗ୍ରାଇଣ୍ଡର ବି ମୁଁ ଅନଲାଇନରେ ନେଇଥିଲି। ଏଇ ସେଲ୍ଫ ସବୁ ମୁଁ ପ୍ରାୟ ହିଁ ସବୁ ଅନଲାଇନରୁ ହିଁ ନେଇଛି। ମୁଁ ତ ଏମିତି ଦିନରେ ବସିକି ଘରେ କ'ଣ କରିବି, ଏଇ ଫ୍ଲିପକାର୍ଟ, ମିଶୋ, ଆମାଜନ ଏଇସବୁ ଖେଳଉଥାଏ। ଆଉ ସେଇଠୁ ମୋତେ ଯଦି କିଛି ଭଲ ଲାଗେ ହେଲେ ମୁଁ ଏମିତି ଅର୍ଡ଼ର କରିଦିଏ। ସବୁ ଜିନିଷ କାଢ଼ିକି ମୁଁ ଏଠି ସଫା କରିଦେବି। ଆଉ ରୋଷେଇ ମୁଁ ଏଇ ଭିତରେ ହିଁ ସାରି ଦେଇଥିଲି। ଆଉ ଝିଅକୁ ବି ମୁଁ ଖୁଏଇ ଦେଇଥିଲି। ଆଉ ବହୁତ ଜଣ ଭିଡ଼ିଓ ଦେଖିକି କହିବେ ତମେ ରୋଷେଇ ଘର କେମିତି ଚପଲ ପିଞ୍ଚ। ଆକ୍ଚୁଆଲି ମୋର ଯେଉଁ ସ୍ପଣ୍ଡିଲାଇଟ୍ ବାହାରିଲା ଦିନଠୁ ମୁଁ ଆଉ 5 ମିନିଟ୍ ବି ଖାଲି ପାଦରେ ଚାଲିପାରୁନି। ମୋ ତଳିପାଦ ବହୁତ ହିଁ ପେନ୍ ହୁଏ। ଆଉ ଏମିତି ଯଦି କାମ ଥାଏ ନା, ମୁଁ ତ ମାନେ ପୁରା 2 ଦିନ ବେଡ଼୍ରେ ହିଁ ପଡ଼ିଯିବି, ଏତେ ପେନ୍ ହୁଏ। ତ ମୁଁ ରେଗୁଲାରଲି ଏବେ ଚପଲ ହିଁ ଘରେ ୟୁଜ୍ କରୁଛି। ତ ଏଇଠି ମୁଁ ହାଲକା ହାଲକା ଯେଉଁ ବାହାରି ଥିଲା ଧୂଳି ତାକୁ ଟିକେ ଝାଡ଼ୁ କରିଦେଉଛି। ତାପରେ ଥାକଟା ବି ଅଛି, ଥାକଟା ବି ମୁଁ କ୍ଲିନ୍ ମାନେ ଜିନିଷପତ୍ର ଏବେ କାଢ଼ି ନାହିଁ। ତାପରେ ତାକୁ ପେପର ଯଦି ପକେଇଛି ସବୁ ପେପର ବି କାଢ଼ିକି କ୍ଲିନ୍ କରିବି। ଆଉ ଏଇ ମୋର ଯେଉଁ ରୋଷେଇ ଘରେ ଥାକଟା ଅଛି, ୟାର ନା ଚଉଡ଼ା ବହୁତ କମ୍, ତ ମୋତେ ଡବା ରଖିବାକୁ ବହୁତ ପ୍ରୋବ୍ଲେମ୍ ହୁଏ। ଚାଖେଣ୍ଡେ ପାଖାପାଖିର ଥିବ। ଆଉ ମୁଁ ଯେତେ ବି ଟ୍ରାଏ କରେ ନା, ଏଇ ବାହାର ଯେଉଁ ବିସ୍କୁଟ ଡବା, ଚକୋଲେଟ୍ ଡବା ମୁଁ ସବୁ ହଟେଇ ଦେବି ମୋ ରୋଷେଇ ଘରୁ, କିନ୍ତୁ ହେଇପାରେ ନାହିଁ। କୌଣସି ମାନେ ଏକ୍ସଟ୍ରା ଯଦି ରାସନ ଆସିଗଲା ହେଲେ ଦରକାର ହୁଏ, ତ ମୁଁ ତାକୁ ପୁଣି ମୋ କିଚେନରେ ଆଡ଼୍ କରେ। ଆଉ ଏଇଠି ମୁଁ ପେପର ସବୁ ବାହାର କରିଦେଇଛି। ଆଉ ପେପର ବି ବହୁତ ଦିନ ହେଇଯାଇଥିଲା। ପେପର ମୁଁ 2 ଥର ୟୁଜ୍ କରେ। ଥରେ ଏମିତି ମାନେ ସଫା ପେପର ପକେଇବି, ତାପରେ କିଛି ଦିନ ପରେ ତାକୁ ଓଲ୍ଟା କରିକି ବି ପକେଇ ଦିଏ, ହେଇଯାଏ। ଆଉ ଏଇଟା ବହୁତ ଦିନ ହେଇଯାଇଥିଲା, ତ ମୁଁ ପେପର ସବୁ ଫୋପାଡ଼ିକି ନୂଆ ପେପର ପକେଇବି। ଆଉ କ୍ରକରୀ ୟୁନିଟ୍ଟାକୁ ବି ମୁଁ ଘୁଞ୍ଚେଇକି ପୁରା ସଫା କଲି। ଆଉ ଭାବୁଛି ତାର ମାନେ ସ୍ପେସ୍ଟା ଚେଞ୍ଜ କରିବି। ଗୋଟେ ଜିନିଷ ନା ଗୋଟେ ଜାଗାରେ ଥିବ, ତାକୁ ଅଲଗା ଜାଗାରେ ରଖିବେ, ଦେଖିବେ ଲୁକ୍ଟା ଚେଞ୍ଜ ହେଇଯାଏ। ଆଉ ଟିକେ ନୂଆ ନୂଆ ବି ଫିଲ୍ ହୁଏ। ତ ୟାକୁ ମୁଁ ଭାବିଛି ଯେଉଁ ରୁଟି ମୁଁ ରଖୁଥିଲି ଯେଉଁଠି, ସେପଟ ସାଇଡ଼କୁ ରଖିଦେବି। ତ ସେଥିପାଇଁ ମୋତେ ଏଇ ଯେଉଁ ଷ୍ଟାଣ୍ଡଟା ବାହାର କରିବାକୁ ପଡ଼ିବ। ଏଇ ଷ୍ଟାଣ୍ଡ ଫାଣ୍ଡ ନା ମୁଁ ଆଜି କିଛି କ୍ଲିନ୍ ମାଜିବି ନାହିଁ, ଏଗୁଡ଼ା ବି ବହୁତ ଅଏଲି ହେଇଯାଇଥିଲା। ଆଉ ମୁଁ ଏଇଟା ଗୋଟେ ହୋମମେଡ୍ କ୍ଲିନର୍ ବନେଇଥିଲି, ସୋଢ଼ା, ଭିନେଗାର ଆଉ ଭିମ୍ ଜେଲ୍, ୟାକୁ ପକେଇକି ଅଳ୍ପ ଟିକେ ପାଣି ଦେଇକି ମୁଁ ୟାର କ୍ଲିନର୍ଟା ବନେଇଥିଲି। ଆଉ ସେଇଟା ହିଁ ମୁଁ ସବୁଠି ସ୍ପ୍ରେ କରିଦେଉଛି। କୌଣସି ଜାଗା ଅଏଲି ହେଇଥାଉ ନା, ଏଇ କ୍ଲିନର୍ଟା ଆପଣ ଯଦି ପକେଇକି 10-15 ମିନିଟ୍ ଛାଡ଼ିଦେବେ, ଆଉ ତାପରେ କ୍ଲିନ୍ କରିବେ, ପୁରା ହିଁ କ୍ଲିନ୍ ହେଇଯାଏ। ଆଉ ମୁଁ ଏଇ କ୍ରକରୀ ୟୁନିଟ୍ଟା କିଣିବା ଭିତରେ ମୁଁ ଥରେ ହିଁ ପୁରା ଡିପ୍ କ୍ଲିନ୍ କରିଥିଲି, କିନ୍ତୁ ଉପରଟା ମୁଁ କେବେ ବି କ୍ଲିନ୍ କରିନଥିଲି। ଆଉ ବିଶ୍ୱାସ କରନ୍ତୁ ଏତେ ଅଏଲି ହେଇଥିଲା, ମୋତେ ସେ କ୍ଲିନର୍ଟା ପୁରା ଢାଳିକି ଆଉ ଥରେ ସୋଢ଼ା ପକେଇଲି, ଭିନେଗାର ତା ଉପରେ ପକେଇକି ତାକୁ ଭଲ ଭାବରେ ଗୋଟେ ବ୍ରସ୍ରେ ପୁରା ଘଷିକି ତାକୁ ପୁରା ଅଧା ଘଣ୍ଟା ପାଇଁ ମୁଁ ଛାଡ଼ି ଦେଇଥିଲି। ଆଉ ପୁରା ସଫା ହେଇଗଲା ଯେତେବେଳେ, ମୁଁ କହିଲି ତା ଉପରେ କିଛି ନା କିଛି ପକେଇବି। ବାକି ଅଲଗା ଜାଗାରେ ଥିଲେ କ'ଣ ଫ୍ୟାନ୍ରେ ଉଡ଼ି ଯାଇଥାନ୍ତା, ମୁଁ କହିଲି ଏଇଠି ତ ରୋଷେଇ ଘରେ ଫ୍ୟାନ୍ ଚାଲୁନାହିଁ, ଉପରେ ଭାବୁଛି ପେପର ପକେଇଦେବି। ତ ମୁଁ ଏଇ କ୍ଲିନର୍ଟାକୁ ପକେଇକି ଫାଷ୍ଟ ସବୁ ଛାଡ଼ିଦେଲି। ଆଉ ମୋର ଯେତିକି ବି କାନ୍ଥରେ ସବୁ ସେଲ୍ଫ ଲଗେଇଥିଲି, ସେ ସେଲ୍ଫକୁ ସବୁ ବାହାର କରୁଛି। ସବୁ ସେଲ୍ଫ ଅଏଲି ହେଇଯାଇଥିଲା, ଯେହେତୁ ଗ୍ୟାସ୍ ପାଖରେ ରହୁଛି, ସବୁବେଳେ ରୋଷେଇ ହେଉଛି, ତ ସେଇଥିପାଇଁ ଅଏଲି ସବୁ ହେଇଯାଇଥିଲା। ମୁଁ ୟାକୁ ବହୁତ ଦିନ ହେଲାଣି ଆଉ କାଢ଼ି ନଥିଲି, ଏମିତି ହାଲକା ହାଲକା ପୋଛି ଦିଏ, ସେଇଠି ହିଁ ଥାଏ। କିନ୍ତୁ ତାକୁ ପୁରା ହିଁ କାଢ଼ିକି ମୁଁ କେବେ ବି କ୍ଲିନ୍ କରିନି। ଆଉ ଏଠି ଆମର ଦିଦି ବି ପଳେଇ ଆସିଲେଣି। ଭାବନ୍ତୁ 5:30 ହେଇଯାଇଥିଲାଣି। ଆଉ ଝିଅ ଶୋଇ ନଥିଲା, ସେଇ ଟାଇମ୍ରେ ସେ ଟିକେ କେଁ କେଁ ହେଲା, ତ ତାକୁ ମୁଁ ଏଠି ଶୋଇଦେଲି। ଆଉ ତାର ଗୋଟେ ଅଭ୍ୟାସ, ସିଏ ମୋ କୋଳରେ ହିଁ ଶୋଇବ। ତାର ଛୋଟବେଳୁ ମୁଁ ତାକୁ ଗୋଟେ ଅଭ୍ୟାସରେ ପକେଇଦେଲି। ସିଏ ଏବେ ପସ୍ତଉଛି କି କାହିଁକି ତାକୁ ଏମିତି କୋଳରେ ଧରିକି ମୁଁ ଅଭ୍ୟାସ କରୁଥିଲି, ମୋ କାନ୍ଧ ସବୁବେଳେ ପେନ୍ ହେଉଛି।
आइए देखो मु फ्लोरटा भी पूरा क्लीन कर देती से सोढ़ा पकईदेवे ताऊपर ना भिनेगार जो पकईबे सी पूरा फेण फेण हम अल्प टिके सर्फ देकी घसीकी मु छाड़ी देती तो फाड़े फाड़े एमती क्लीन करुच्ची गोटे जगह सफा है ना फ्रिजटा सेपट को करी तापर पुणी आर पटटा क्लीन करी पूरा डिफरेन्स आप देखिपे केते सफा होची टाइल गुड़ा भी पूरा घसीकी सफा करी एगुड़ा भी दाग हो जाए वालपेपरटा मिलला नहीं माने सरीगला बोलिकिना मोर ये फाड़े साइडटा रही जाइथिला देखु केतिकी माने ये कॉकरोच होती माने जो मोर आक्वागार्डटा मुझे भी काढ़ी पूरा क्लीन करी भावुली खाली कभरटा सफा करदेवी किंतु मो देखिकी मोर सेटा भी मुंड खराब होगला तो ताकू भी पूरा मुझे काढ़ी बंडाबू कहली तो बंडाबू कहले नाई थाऊ कहले मो मनटा किंतु मानिला नहीं मुझे ताकू टेकिकी काढ़ी पूरा सफा कली मुझे 6टारू 7:30 हाँ 5:30 7:30 पाखापाखि मु रेस्ट नेली कहीं 11टारू 5:30 जाए कम कली तापर मुझे 8टारू पुणी लगी वालपेपर सबू बाहर करुच्ची मु नुआ वालपेपर मगेली तो सेटा लगेबी भाविकी मु काढ़ीदेली तलपटू जो मोर बेसिन एरिया लगी ना से अल्प टे फाटी जाता तो मुझे बहुत ट्राए कली ये वालपेपरटा मगेवाई किंतु प्राय टाइम ही आउट ऑफ स्टॉक रोला तो मगे पार नी आक्वागार्ड देखो केमती ऑयली होती मु सबुथिरे से स्प्रे मारदे जो होममेड बनई क्लीनर से स्प्रे मारदे किंतु सेतिकिरे हेला नहीं मु आउ गोटे स्प्रे मारिकी माने वाल फल सबुथिरे ही मु ये स्प्रे मारिकी रखी आठी देखो मु भात बसई आई क्रकरी यूनिटा को यू मुझे को पूरा घुंचेकी रखीदी आई ना पूरा परफेक्ट मापर होता ये वालपेपरटा आनी लगेबी बोलिकिना देखु देखा जाओ केमती लुक आसूची कौन आसूची आई झरकाटा मु काली सफा करी आउ मोर पेसेंस नाई एथिरे भी मु एटा देखो पूरा बासन स्टांड मोर कलंकी लगी जाता एटा गोटे मु आनी देखी ऑनलाइन रे इटार पूरा सफा हो जाऊँ जो कलंकी फलंकी जिनस सब लगुच या कांथरे छुआ गारे भी देते ना सेगुड़ा भी क्लीन कर तो मोर ये होममेड क्लीनरटा काम कर नाला यही सब जिनस बहुत गंधिया जाता किंतु एटा देखो मोर आक्वागार्डर जो फिल्टरटा यहाँ पूरा क्लीन हो जाता से होममेड क्लीनर रे ही पूरा सबू पूरा ब्रश रे भलसे घसीकी सफा कर देछि जेती भी गंधिया होता आईपट गुड़ा मुझुची मु क्लीन करें आज तो एतिकी ही क्लीन करी बहुत सफा आ बहुत मत साटिस्फाई भी लगुला जी भी सफा होता आ बाकी जी अच्छी सब मु काली सफा करी एपट जो फाड़े फाड़े सब बाकी रही है सब मु काली करी आज हेनी आउ देहर बिल्कुल भी बल नहीं खाइलु पखाड़ आलू सीझा थिला आउ टिके पोड़ा पोड़ी करदेलु पोटल टमाटो बैगण सब पोड़ीदेली आउ पियाज अम्बुल मिक्सचर फिक्सचर सब लगे खाइदेलु देहरे बल भी नाला रोषे करने बस जाऊँगी शोवाई पुणी देखा काली कंटिन्यू करवा वालपेपर काली लगेबी देखे काली कौन कौन होची आज बस सेतिकी काली देखा गुड आफ्टरनून मु एका संगे खरा बेला आपन संगे देखा टाइम हो गला 3टा आबे मु लंच करी गाधेकी आसिली 9टा बेलू आमर लगी ऑलमोस्ट सरीगला आउ 20% काम बाकी अच्छी गोड़ हाथ पूरा पेन है अवस्था बैंड बाजिगला झीटी शोई पड़ी आउ पंडाबू जाइए जड़े कलिक आसछन्ती तो तांका संगे से लंच करने जाइए मोपाई आनिक देले पार्सल 1:30 पाखापाखि 2:30 ना 2टारू मु कहली खाईदे ना टिके रेस्ट निहाती दरकार बॉडी पूरा थकी गले काली मु सका उठी पारिबिनी कहीं काली झीर स्कूल तापाई मत 4:30 5टारू उठिया पड़ो से तार 6टार स्कूल तो भाविली कि एका संगे गाधेकी लंच करी आउ रेस्ट नेबी तापर पुणी देखिया 5टा 6टा बेलू कम स्टार्ट करी जो अल्प बाकी अच्छी आज मत पूरा टोटाल सारिया को पड़ो उपाय नहीं कि काली मत सकाळे ब्रेकफास्ट बनइबार अच्छे से ताहले मु जाए खाए रेस्ट निए आउ लास्ट किचन टा पूरा डेकोरेट कर सारा डेकोरेट आउ कौन करी मोर तो पूरा मन खराब हो जाइए बेकार मु वालपेपरटा उठेली भाया मत लगुच से वालपेपरटा लगेली अधा किंतु जमा भल है नहीं जोटा मगेली देखा जाऊ घर चेंज करूँ न करूँ एमती होना तो अच्छु कौन करी मो मनटा पूरा खराब हो जाए फालतूटार मुझे वालपेपरटा काढ़ी अल्प खराब होता जी खराब होता तलू तलपटू काढ़ी देते एक्चुअली प्रोब्लेम ये कि जो वालपेपरटा मु मगेली यहाँ मगेली के गला वर्ष दीपावली नहीं ता आग वर्ष दीपावली मु मगेली
बहुत बढ़िया क्वालिटी वालपेपरटा आसीथिला तापर पर मु 2टा वालपेपर मगेलिनी बिल्कुल भल आसुना आउटा मिशो रु मगेली से जो वालपेपरटा मोर लगी सेटा मु फ्लिपकार्ट रु मगेली जिते बड़े मु ट्राए करे आउ थे मगे बोलिकिना सेटा आउट ऑफ स्टॉक थाए से आज जाए मुझे मगे पारना आ जिते भी मगेबार जदि थी ना सी लिखो कि 6टा 7टा 8टा 6टा ना 8टा मगेया को पड़ो बोलिकिना एमती आसूची तो से इतने 6टा 8टा बंडल मगे कि मुझे कौन मत गोटे ही बंडल दरकार थिला किंतु बिल्कुल हो पारला नहीं मु काढ़ीदेली बहुत कष्ट भी गाड़ी मोर डाहाण हाथर ये 2टा आंगुली पूरा पेन हो जाइए आउ छाड़ जो कहती नहीं कौन सुना खोजु खोजु हीरा हजेदेली बोलिकिना सेमती मत तो यहाँ रोसे घरटा बिल्कुल भल देखा से टाइल गुड़ा देखला बेलू मत विरक्त लगुच देखा जाओ कौन मु करी पारिबी जदि एबे हम मु सजे दी थाए घर चेंज करार अच्छी जदि चेंज न कली ताले मु फ्लिपकार्ट रु ही वालपेपर मगेकी लगेबी तो जाए खाए मु भोक लाणी टाइम हो जाइलानी 6टा आउ दीदी कम करके जाई सारे मुझे बसिक टे चा पीऊली लंच करना मुझे शोई पड़ी मत बहुत बढ़िया लगुच पागटा भी पूरा मस्त कर मो थका पूरा पड़ेगा दीदी जो आसते से डब्बा फबा मत आनिक रोसे घर देदेले तो टी मोर हेल्प हो गला आ जल्दी जल्दी मु डब्बा फबा सब सेट करदेली आ केमती कौन मु रोसे घर को रखी ना मु अलग को वीडियो आपन सागे सेयार करी आशा करुँच आज ब्लॉग भल लगी जदि ब्लॉग भल लगी प्लीज लाइक करेंगे आ चैनल नुआ थे चैनल टी सब्सक्राइब करदे रही धन्यवाद।